ຂໍຈະເລີນສຸກຈະເລີນພອນ ສັດທາຍາດໂຍມທັງຫຼາຍ. ການຍິນດີເມື່ອຜູ້ອື່ນໄດ້ດີ ຫຼືທີ່ຮຽກວ່າມຸທິຕາ ພົມວິຫານສີ່ ຄືການຮ່ວມຊື່ນຊົມຄວາມສຳເລັດຂອງຜູ້ອື່ນດ້ວຍຈິດໃຈໂດຍໄມ່ລິດສະຍາ, ເປັນການພັດທະນາຈິດໃຈໃຫ້ກວ້າງຂວາງ, ລົດທິດຖິ, ສ້າງມິດຕະພາບ ແລະ ສົ່ງຜົນໃຫ້ສັງຄົມໜ້າຢູ່ຂຶ້ນ. ເພາະຄວາມສຳເລັດຂອງຜູ້ອື່ນໄມ່ໄດ້ໝາຍຄວາມວ່າເຮົາລົ້ມເຫຼວ, ແຕ່ເປັນພະລັງໃຈໃນການພັດທະນາຕົນເອງ. ປາສະຈາກຄວາມຂົມຂືນ ແລະ ອິດສາ ທຳໃຫ້ໃຈເບີກບານ, ເປັນຄົນທີ່ມີຄຸນຄ່າ ແລະ ມິດຕະພາບທີ່ດີ, ຍອມຮັບຄວາມສາມາດຂອງຜູ້ອື່ນ ທຳໃຫ້ຕົນເອງເຕີບໂຕ, ແທນທີ່ຈະອິດສາ ໃຫ້ມອງວ່າເປັນບົດຮຽນ ແລະ ແຮງຜັກດັນ ໃຫ້ພັດທະນາຕົວເອງໄປສູ່ຊີວິດທີ່ດີຂຶ້ນໃນແບບຂອງຕົວເອງ. ຈະເລີນພອນ ສາທຸ.